ସ୍ୱପ୍ନର ବୋହୁ ପଣିଆ କରିବା ଆଜି ସାତ ଦିନ ଶେଷ ହେଇଗଲା। ଆଜି ମୋ ଜୀବନର ଶେଷ ଦିନ। କେତେବେଳେ ମରିବି, କେମିତି ମରିବି, ସେ କଥା ସେ ଉପରବାଲାକୁ ଜଣା। ଅପରାଧୀଟା ଫାଶୀ ପାଇଲା ବେଳେ ଠିକ ଯେମିତି ଛଟପଟ ହୁଏ, ମୁଁ ସେମିତି କଲବଲ ହଉଛି। କୋଠି ସାତିରେ ବସିପାରୁନି କି ଠିଆ ହେଇପାରୁନି, ମୋତେ ଯେମିତି ଅଣନିଶ୍ୱାସ ଲାଗୁଛି। କ'ଣ କରିବି, ମାମା ମୋତେ ବାରମ୍ବାର ଫୋନ୍ କରି ଚାଲିଛନ୍ତି, ତାଙ୍କ ଫୋନ୍କୁ ମୁଁ ରିସିଭ୍ କରିପାରୁନି। ରିସିଭ୍ କଲା ମାନେ ମାମା ମୋତେ ପଚାରିବେ ବଳଭଦ୍ର ମଲାଡ଼ି କି ନାହିଁ। ତମେ କହିଦିଅ ସ୍ୱପ୍ନା, ବଳଭଦ୍ର ମରି ସାରିଛି। ଆରେ କେମିତି ମିଛ କହିବେ, ଆରେ ମିଛ ମଛ ଭାବୁଛ କାହିଁକି? ଜ୍ୟୋତିଷ କଥା କେବେ ବି ମିଶ ହବନି, ବିଶ୍ୱାସ କର। ମୋ ନିଶ୍ୱାସ ନେବାରେ ବହୁତ କଷ୍ଟ ଅନୁଭବ ହେଉଛି, ମୋ ପାଦଠୁ ମୁଣ୍ଡ ପର୍ଯ୍ୟନ୍ତ ଧରିବାକୁ ଲାଗିଲାଣି। ମୋତେ ସେମିତି ଲାଗୁଛି ମୋ ଜୀବନଟା ଚାଲିଯିବ। ଭାଇ ହେ ଜଗନ, ଆରେ ମୋ ପାଖକୁ ଟିକେ, ଆରେ ଜଗନ, ଆରେ ମୋ ପାଖକୁ ଟିକେ ଆ। ହେ ଜଗନ, ତୋ ମନକୁ ବାଜିଲା ବେଳେ କେବେ ଯଦି କିଛି କହିଥାଏ ତୁ ମୋତେ କ୍ଷମା କରିଦେବୁ ରେ, କ୍ଷମା କରିଦେବୁ। ଭାଇ ଭାଇ କ'ଣ ହେଇଛି ଭାଇ? ହେ ଜଗନ, ତୋ ଭାଉଜ ତୋତେ ଲାଗିଲା ରେ, ତାଙ୍କ ମନକୁ ବାଜିଲା ବେଳେ କେବେ ବି କିଛି କଥା କହିବୁନି, ବିନା ସ୍ୱାର୍ଥରେ ସେ ଆମ ପରିବାର ବୋଝକୁ ଉଣ୍ଡେଇ ଚାଲିଛି। କ'ଣ ହେଇଛି ଜଗନ? ଗାୟତ୍ରୀ ତମେ ଠିକ ଟାଇମରେ ସେ ପହଞ୍ଚ, ତମେ ତ ତା ମା ବଦଳରେ ବା, ତମକୁ କ'ଣ କହିବି? ତମେ ତାକୁ କେବେ ବି ଅନୁଭବ ହବାକୁ ଦେବନି ମୁଁ ତା ପାଖରେ ନାହିଁ ବୋଲି। ପାଖରେ ନଥିବ ମାନେ ତମେ କ'ଣ ସ୍ୱପ୍ନାକୁ ନେଇ ଘର ଛାଡ଼ି ଚାଲିଛି? ନାଇଁ ଗାୟତ୍ରୀ, ସ୍ୱପ୍ନ ଏଇଠି ରହିବ, ସବୁଦିନ ପାଇଁ ରହିବ, କିନ୍ତୁ ମୁଁ ତମେ ତମେ କୋଉଠିକି ଯିବ? କିଛି ବଦଳରେ ମୁଁ କିଛି କହିପାରିବିନି, କିଛି କହିପାରିବନି ଭାଇ। ସତ କୁହ, କ'ଣ ହେଇଛି? ଓହୋ, କହିଲେ କିଛି କହିପାରିବୁ, ତୁ ସମୟକୁ ଅପେକ୍ଷା କର। ନାଇଁ ମୁଁ ଅପେକ୍ଷା କରିପାରିବିନି। ସତ କୁହ ଭାଇ, କ'ଣ ହେଇଛି? ମୋ ମୁଣ୍ଡ ଉପରେ ହାତ ରଖି ସତ କୁହ, କ'ଣ ହେଇଛି? କାହିଁକି ଏବେ ମୁଁ କହିବାକୁ ବାଧ୍ୟ? ପନି ତମ ଜାତକ ଦେଖି କହିଥିଲେ ପ୍ରଥମେ ଯାହାକୁ ବାହାରିବି ସାତ ଦିନ ପରେ ସେ ମରିବ। ମୋ ଦ୍ୱିତୀୟ ସ୍ୱାମୀଙ୍କ ସହିତ ସୁଖର ସଂସାର କରିବା ପାଇଁ, ଏଇ ଜଗନ୍ଙ୍କ ସହିତ ସୁଖର ସଂସାର କରିବା ପାଇଁ ପ୍ରଥମେ ମୋ ବଡ଼ ଭାଇଙ୍କୁ ବାହା ହେଇଗଲ ନା, ମୋ ସହିତ ସୁଖର ସଂସାର କରିବା ପାଇଁ ମୋ ଭାଇଙ୍କୁ ମାରିଦେବା ପାଇଁ ଚାହୁଁଛ? ଆଜି ତମେ ମରିବ। ଭାଇ ମୁଁ ଆଜି ମାରି ମାରି ମାରିଦେବି, ଚିନ୍ତା କରୁଥିଲୁ ମୋ ସଂଖ୍ୟା ସୂତ୍ରକୁ ମୋଠୁ ଛଡ଼େଇ ନେବ ଚିନ୍ତା କରୁଥିଲୁ, ମୁଁ ତତେ ଛାଡ଼ିବିନି। ମୋ ଭାଇର ହାର୍ଟ ଅପରେସନ ପାଇଁ ମୁଁ ତ ତାଙ୍କ ପାଖରୁ 5 ଲକ୍ଷ ଟଙ୍କା ଆଣିଥିଲି। ସେ ଟଙ୍କା ମୁଁ ଫେରେଇବି, ସୁଧ ମୂଳ କରି ଫେରେଇବି, ସେ ସଂଖ୍ୟା ଭାଗ ସେ ସିନ୍ଦୁର ହୋଇ ନାହିଁ। ମୁଁ ସଂଖ୍ୟା କାଢି ସିନ୍ଦୁର ବଜି ଦେଲି, ସବୁଠି କେତେ ମୋ ଜଗନ୍ଙ୍କର ହବ, ମୁଁ ସିନ୍ଦୁର ବଜି ବଜି ମୋ ଜଗନ୍ଙ୍କୁ ମୁଁ ହରେଇ ବସିବି। ମୁଁ ମରିଯିବି ତ? ଠିକ ଅଛି, ମୋ ଭାଇଙ୍କ ଜୀବନ ବଞ୍ଚିବା ପାଇଁ ତୁମ ମଥାରୁ ସିନ୍ଦୁର ବଜି ତମ ସଂଖ୍ୟା ଖୋଲିବି ମୁଁ। ଏ ଜଗନ୍, ଯାହା କରିଛି ଏକଦମ ଠିକ କରିଛି। ଇଏ କହୁଥିଲା ନା ତା ମଥାରୁ ସିନ୍ଦୁର ପଛୁ ପଛୁ ମରିଯିବି ବୋଲି, କାଇଁ ମୁଁ ତ ମରିନି। ଏ ଚାଲ ସେ ଅତିଶ ପାଖକୁ, ଯିଏ କହିଥିଲା ତୋ ବାହାଘର 7 ଦିନ ପରେ ତୋ ସ୍ୱାମୀ ମରିବ ବୋଲି, ଚାଲ। କେମିତି ସବୁ ବିଶ୍ୱାସ କରୁଥିଲ? ପଣ୍ଡିତ ମୋ ଭାଇର ଜାତକ ଦେଖି କହିଥିଲେ ମୋ ଭାଇ 24 ଘଣ୍ଟା ଭିତରେ ମରିବ,
हेले 24 मिनिट नबुनु मो भाईरो डरबडी आसी हम घरे पहुचिला के से पंडित जे भगवान को परी भविष्यवाणी कहि परे कोन ता ना तंको ना मानो गोविंद महापंडित के मानो गोविंद महापंडित मानो गोविंद महापंडित अरे तमे हसो छ कोन बे अरे हसी हसी मो पागल होई जेबी सपना पागल होई जेबी ए देखो मरीबा टेंशन के जो पादटो मुंडो पर थरीबा को लागतला हेले बे एबे मु संपूर्ण भल होगली मु आ मरीबिनी के भाई रबे किछि होबनी ता माने तमे मानो गोविंद महापंडित को अविश्वास करू छ तको ज्योतिष बीज को तमे संदेह करू छ ज्योतिष अरे ज्योतिष रो जोकर ताको मालूम नाही सेटाटा भंडो ठको प्रतारक ना तमे जेते कहले भी मु मानो गोविंद महापंडित को अविश्वास करी परिबिनी से दिन मो भाई रे दुर्घटना मु के एमिते विश्वास होगी दे दे छी ए जन्म रे आमे केबे तंको अविश्वास करे परिबोनी तमे जानिलो सपना से तो भाई को निजे मारी तमको भविष्य तो वाणी सुनाई छी दात्री आयुष भीतर थिला मानव किता दुष्ट मु तक 5 लाख टा उद्धार देतेली हेले भलो होय जानि छी ताटू हरामी ये दुनिया राव केही नांती हमठो 5 लाख टा नै छन जे एपो जों तो फेरे बारे ना भी थरु नांती हम परिवार केही जणे शत्रु अछंती से जण कहूची से मानव गोविंद महापंडित नै जघन खाली तमो परिवार शत्रु नहि से हमो परिवार भी बड़ शत्रु भाई मु से मानव गोविंद को छाडीबिनी जघन से जेमती त सकुनी बुदिरे हम परिवार समस्त को लोह नै रेखा देछि ठीक से मिथि आजि मु तक त रक्त रे गाडी मु छाडीबिनी मु ए जघन जघन उठि आबिनी से बदमाश कथा मो मामा को जणेबे तार विचार मो मामा करिवे सपुरे मो से मानो गोविंद हम तो टंका त देला हम से बर्बाद कर देला बोली घरे अछि कि बोली के तमे अरे पचर जे पुरा के तमे मो मानु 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 बा अरे को मानु तमे मानो गोविंद तमे तमे ठे काई कासो आते आते पार्टी करना एते जोरी पार्टी करना बोलिया कोने गला तांको पाखर तमरो काम कोन हां 5 लाख टंका तो नैछ ए पर्यंत फेरे बारे ना भी थरु न फेरे भी केबिति फेरे भी तू कोनो जानिछु कोनो कोन जानिबे अनेक वर्ष तळे परिस्थिति रे पड़ी जेल रोड रे गोटा लोक को मार देथिली समस्त देखि चुप रहितला बे तो गांधीवादी स्वामी बलभद्र मो नाटा को पुलिस आयर कहि देला कोर्ट भी साखी देला 5 वर्ष जेल हला जेल रु फेली एमिति अभिनय करी मुकरी बोलिया मो स्त्री देह खराब है मत 5 लाख टा दे बोलिया ता भाई पाठ पढ़ा रखी 5 लाख टा मत साहय कर सी भाविला मुझे उधार लगी कि मो मन को बुझे जो जेल 5 वर्ष रही वर्ष को लक्ष टा हिसाब से 5 वर्ष को 5 लाख पाइली 5 लाख टा नहीं सर तो मन बुझे